ܒܫܝܢܐ ܒܓܘܘܟܘܢ ܒܓܘ حلقة ܕܬܠܬ ܡܢ ܐܟܝܬܘ. ܗܠ ܐܕܝܘܡ ܟܐ ܡܚܬܦܠܝ ܒܓܘ ܥܝܪܩ ܘܥܠܡܐ ܟܠܗ ܒܥܐܕܐ ܕܐܟܝܬܘ ܪܫܐ ܕܫܢܬܐ، ܬܕ ܡܐܟܕܝ ܒܝܫܬܐ ܕܐܝܬ حضارة ܪܒܬܐ. ܘܐܚܢܝ ܒܣܦܪܐ ܫܢܬܐ ܚܕܬܐ ܬܕ ܡܘܕܥܚ ܫܢܬܐ ܐܚܪܬܐ. ܟܡ ܒܩܪܝ ܠܝ ܚܘܪ̈ܢܝ، ܟܐܡܪܝ ܝܐ سومريين، ܗܠ ܕܐܗܐ ܐܝܬܢ ܛܟܣܐ ܓܒܐ ܕܐܢܫ̈ܐ ܕܥܝܪܩ ܬܐ ܙܝܚܚ ܒܝܘܡܐ ܕܪܫܐ ܕܫܢܬܐ ܬܐ ܕܥܒܕܚ ܠܗ ܐܚܢܝ، ܘܕܥܪܚ ܒܬܘܚܪܘܢܢ ܐܠܗ ܕܒܘܫ ܟܒܝܪܐ ܡܢ 4000 ܫܢ̈ܐ، ܐܠܗ ܕܡܢܕܝܢ̈ܐ ܘܥܕܬܝܬ̈ܐ ܚܠܘܝܐ؟ ܘܐܢܐ ܒܚܙܝܐ ܩܡ ܥܝܢܝ ܒܓܘ ܐܘܪ̈ܚܬܐ ܕܠܟܫ ܘܐܠܗ ܕܙܩܘܪܐ ܕܐܘܪ ܘܘܪܟܐ ܘمعابد ܕܐܪܝܕܘ ܘܢܦܪ، ܙܘܝܚܐ ܠܐ ܩܛܝܒܐ، ܟܡ ܫܪܐ ܒܝܘܡܐ ܩܕܡܝܐ ܡܢ ܝܘܡܬ̈ܐ ܕܪܫܐ ܕܫܢܬܐ، ܘܟܐ ܦܐܫ ܝܘܡܬ̈ܐ ܐܚܪ̈ܢܐ، ܘܐܢܝ ܦܨܝܚܐ، لأن ܘܠܝ ܚܕ ܡܢܕܝ ܒܣܝܡܐ ܒܐܝܬ ܫܢܬܐ، ܘܥܝܢܝܗܝ ܒܚܝܪܐ ܐܠܗ ܕܫܢܬܐ ܚܕܬܐ، ܬܕ ܚܙܝ ܒܓܘܗ ܡܥܡܘܪ ܐܚܪܢܐ. ܥܐܕܐ ܦܝܫ ܠܗ ܡܩܘܕܫܐ ܬܐ ܐܢܫ̈ܐ ܕܐܪܥܐ، ܘܐܢܝ ܒܥܒܕܐ ܛܟܣܝܗܝ ܒܦܨܝܚܘܬܐ ܘܚܘܒܐ، ܟܠܝܗܝ ܒܓܕܕ، ܓܘܪ̈ܐ ܘܐܢܫ̈ܐ ܘܝܠ̈ܐ ܙܥܘܪ̈ܐ. ܫܪܘܝܐ ܕܚܝܐ ܐܠܗ ܒܫܪܘܝܐ ܪܒܝܥܐ، ܘܐܝܒܢ ܕܐܡܪܚ ܝܘܡܐ ܕܝܪܚܐ ܕܢܝܣܢ ܝܠܗ ܕܫܢܬܐ ܕܥܕܠܬܐ ܕܚܝܐ ܐܠܗ ܕܐܪܥܐ، لأن ܒܢܝܣܢ ܟܡ ܫܪܝܐ طبيعة ܒܓܕܘܕܐ. ܘܝܗܘܐ ܙܘܝܚܐ ܕܪܫܐ ܕܫܢܬܐ ܒܓܘ ܐܬܪܐ، ܥܒܕܝ ܗܘܘ ܠܗܝ ܒܕܫܢܬܐ ܕܠܝܠܐ ܩܕܡܝܬܐ ܡܢ ܪܒܝܥܐ، ܘܥܒܕܝ ܗܘܘ ܨܠܘܬܐ وتمثيليات ܪܒܐ، ܡܘܚܘܬܐ ܕمهرجانات، ܥܒܕܝ ܗܘܘ ܠܗܝ ܟܠ ܫܢܬܐ، ܘܡܫܪܟ ܗܘܐ ܒܓܘܝܗܝ ܟܠܗ ܥܠܡܐ، ܒܙܡܪܐ ܘܦܨܝܚܐ. ܘܚܙܐ ܠܗܝ ܡܠܦܢ̈ܐ ܕآثار ܒܝܬܘܬ̈ܐ ܕܐܟܝܬܘ ܕܥܒܕܝ ܗܘܘ ܒܓܘܝܗܝ ܙܘܝܚܐ ܕܪܫܐ ܕܫܢܬܐ، ܒܓܘ ܡܕܝܢܬܐ ܕܘܪܟܐ ܘܐܚܪܢܐ ܒܓܘ ܒܒܠ، ܝܠܗ ܚܕ ܒܢܝܢܐ ܟܢܒܠ ܪܚܘܩܐ ܡܢ ܒܝܬܘܬ̈ܐ ܕܐܢܫ̈ܐ، ܘܚܘܕܪܢܗ ܝܠܗܝ ܐܪ̈ܥܬܐ ܕܙܪܥܐ. ܘܡܢ ܡܢܕܝܢ̈ܐ مهمة ܕܥܒܕܝ ܗܘܘ ܠܗܝ ܒܥܐܕܐ ܕܪܫܐ ܕܫܢܬܐ ܛܟܣܐ ܕܓܒܪܐ ܩܕܝܫܐ، ܕܥܒܕܝ ܗܘܘ ܠܗܝ ܒܓܘ معابد ܐܬܪܐ. ܘܛܟܣܐ ܕܓܒܪܐ ܩܕܝܫܐ ܝܠܗ ܩܝܡܐ ܕܡܠܟܐ ܒܕܪܐ ܕܐܠܗܐ ܕܡܕܝܢܬܐ، ܘܩܝܡܐ ܕܛܠܒܬܗ ܕܡܘܓܘܪܝ ܗܘܘ ܠܗ ܛܠܗ ܒܕܪܐ ܕܐܠܗܐ. ܘܡܢ ܛܟܣܐ ܐܚܪܢܐ ܒܐܝܬ ܝܘܡܐ ܝܠܗ ܩܝܡܐ ܕܐܢܫ̈ܐ ܡܘܙܘܥܝ ܐܟܠܐ، ܘܙܝܚܝ ܗܘܘ ܒܚܘܒܐ ܘܒܨܚܘܬܐ ܘܪܘܙܐ، ܘܦܝܫܝ ܗܘܘ ܐܢ ܙܘܝܚܐ ܗܠ ܥܕܢܐ ܡܫܠܬܐ ܒܠܝܠܐ. ܘܡܢ ܛܟܣܐ ܕܟܡ ܫܪܐ ܗܘܐ ܡܢ ܝܘܡܐ ܩܕܡܝܐ ܕܪܫܐ ܕܫܢܬܐ ܘܦܐܫ ܗܘܐ ܠܝܘܡܬ̈ܐ ܐܚܪ̈ܢܐ، ܝܠܗ ܡܐ ܕܟܡ ܬܚܪ دكتور فوزي رشيد، ܝܠܗ ܩܝܡܐ ܕܐܢܫ̈ܐ ܕܣܘܡܪ ܒܐܬܝܐ ܡܢ ܟܠܝܗܝ ܕܘܟܢ̈ܐ، ܐܢܝ ܐܢܫ̈ܐ ܕܠܐ ܝܠܗܝ ܓܒܝܪ̈ܐ، ܐܬܝ ܗܘܘ ܐܠܗ ܕܡܕܝܢܬܐ، ܘܐܢܝ ܒܪܚܫܐ ܒܓܘ ܐܘܪܚܐ ܕܡܕܝܢܬܐ، ܘܐܢܝ ܡܣܘܩܠܐ ܒܘܫܚ ܣܡܘܩܐ ܘܙܪܩܐ ܐܠܗ ܕܨܕܪܝܗܝ، ܘܒܢܘܢ̈ܐ ܟܠܝ ܗܘܘ ܡܚܐ ܘܡܚܐ ܐܠܗ ܕܐܘܪܚܐ، ܘܐܝܡܢ ܕܡܥܓܒ ܗܘܐ ܒܒܪܬܐ، ܐܪܝ ܗܘܐ ܒܐܝܕܗ ܘܟܐ ܪܚܫ ܗܘܐ ܥܡܗ، ܘܙܘܐ ܠܗܝ ܐܠܗ ܕمعبد ܘܓܘܪܝ ܗܘܘ، ܘܒܬܪ ܕܗܝܟ ܙܘܐ ܠܗܝ ܐܠܗ ܕܡܕܝܢܬܝܗܝ. ܝܠܗ ܚܕ ܛܟܣܐ ܡܒܨܚܢܐ ܘܡܠܝܐ ܡܢ ܚܘܒܐ ܘܪܘܙܐ ܘܐܝܩܪܐ ܬܐ ܐܚܪܢܐ. ܣܦܘܪܘ ܠܢ ܒحلقات ܐܚܪ̈ܢܐ ܘܒܘܫ ܒܫܠܡܐ.